ଜୟ ମା ସମଲେଇ, ଜୟ ମହାକାଲ। ତ ଫେର୍ ଗୁଟେ ବ୍ଲଗ୍ ଆନିଛେଁ ଆଉ ଇଟା ଆସିଛେଁ ଚର୍ଦା ମନ୍ଦିର୍। ତ ଚର୍ଦା ମନ୍ଦିର୍ର କାଣା କାଣା ହଉଛେ ତ ଦେଖ ସବୁ। ତ ଇଟା ସକାଲ ପେଇଥିଲାନ, 5 ବଜେ ହେଇଥିଲାନ। ତ ଏନ୍ତା ନଜାରା ଥିଲା ସବୁ। ତ ଗାଇସ୍, ଆମେ ଚର୍ଦା ମନ୍ଦିର୍ ବାହାରେ ଆଇଲୁ ଆଉ ଇହାନି ସାଙ୍ଗମାନେ ଆଇଲୁ ତ ଯିମା ଯିମା। ଗାଇସ୍, ବିନକା ଆମେ ପଲେଇ ଆଇଲୁ ଆଉ ବିନକାର ବ୍ରିଜ୍‌କେ ଆମେ ଇହାଁ ସାମନା ଏଇଟା ଅଛୁ। ଆଉ ସାମନାର ନଜାରା ଟିକେ ଦେଖାଇ ଦେବି କେନ୍ତା କେନ୍ତା କାଣା ହଉଛି। ତ ୱେଟ୍ କରି ଟିକେ ଚାକିଛୁ। ତ ସାଙ୍ଗମାନେ ସାର୍ଟ ମାନେ ଏକ୍ସଚେଞ୍ଜ କଲେ, ତ ଫେର୍ ଦେଖ ଯେ କାଣା ତାର୍। ଆଉ ଏମାନଙ୍କୁ ୱେଟିଂ କରି କରି ଏତ୍କି ବେଲେ ତ ଅଟକିଗଲ। ତ ଚାଲ ଯିମା ଇହାନି। ତ ହେଲା ଗୋଟେ ଶିବ ମନ୍ଦିରଟେ ଭେଟି ଗଲୁ। ତ ଶିବ ଭଗବାନ ଟିକେ ପଲେଇ ଆଇଲୁ ଏଟା। ତ ଇଆଡ଼େ ଅଛନ୍ ମା କାଳୀ ମନ୍ଦିର, ଇଆଡ଼େ ଶିବ ଆଉ ପାର୍ଟନର ମା ତ ଠିଆ ହେଇଛନ୍। ତ ଶିବ ମନ୍ଦିର ଦେଖୁଛନ୍। ଅଛି ଯେନ୍ତା କି ଦେଖରେ, ଆଉ ଏଇଟା ଗୋଟେ ବହୁତ ଯାଇଥିଲୁ ମେଟାକାନି, ମେଟାକାନି ଯିବାର ବାଟେ ଗୋଟେ ମନ୍ଦିର ପଡୁଛି ଆମର, କାଣା ପତଲା ଗାଁ ବୋଲସନ୍, ସେଟା ମନ୍ଦିର ଆମେ ଅଟକିଛୁ। ଆଉ ଇନ ବହୁତ ଭିଡ଼ ଅଛନ୍, ଆମର ମାଝି ପୁରା ଭିଡ଼ ଅଛନ୍ ବୋଇଲେ ଆମେ ଏଟା ବସିଛୁ, ଏଟା ବସି ବୁସାକି ଆମେ ଯିମୁ। ତ ଏଟା ଦେଖି ପାରୁଥିବ ସବେ ଆମେ ବସିଛୁ। ଆଉ ଗୋଟେ ଜିନିଷ ଦେଖାମି, ଉଷଦ ବେଡ଼ା ମାନଙ୍କୁ ଟିକେ ଦେଖ। ଏଇଟା ଆପଣମାନେ ଦେଖିପାରିବେ, ଔଷଧ ବେଡ଼ା ଦେଖୁନ୍, ଆପଣମାନେ ଦେଖିପାରିବେ, ଔଷଧ ବେଡ଼ା ମାନେ ଦେଖୁନ୍, ଭିଡ଼ିଓ ମାହୋଲଟା ଦେଖୁନ୍, ଗରମ ଅଛି ପୁରା। ଏଇଟା ଆମେ ବର୍ତ୍ତମାନ ବାରମୁଜା, ଏଟା ଦେଖିପାରୁଥିବେ ଆମେ। ହ୍ୟାଲୋ, ଆମେ ଗାଡ଼ି ଚଲାଉଛେ, ଏଟା ବରୁଣ ପେଡ଼ା ବସିଛେ, ଆଉ ତ ଆମେ ମାନେ ପେଡ଼ା ପେଡ଼ା ଯାଉଛେ, ଦେଖିପାରୁଥିବ। ଏଟା ଆମେ ଯାଉଛୁ, ଏଟା ଆମେ ଯାଉଛନ୍, ଏଟା ଆମେ ଗାଡ଼ି ଚଲାଉଛୁ, ଆମେ ଧୀରେ ଧୀରେ ଯାଉଛୁ ଏଟା ବର୍ତ୍ତମାନ। ଦେଖ, ବିନା ଚପଲରେ, ଚପଲ ନାଇଁ, ଆମେ ଭକ୍ତି ଟିକେ, ତ ସେମାନେ ଗାଡ଼ି ଗଲେନ, ଆଉ ଆଗରେ ଅଛନ୍ ଦୀପକ। ତ ଚାଲ, ତମକୁ ଦେଖଉଛି ଆମେ। ଏଟା ଆମେ ଆନି ଚର୍ଦାନୁ ହେଇକିନି ମେଟାକାନି, ମେଟାକାନିନୁ ପାତାଳୀ ଶ୍ରୀକ୍ଷେତ୍ର ଯିବାର ଥିଲା, ପାତାଳୀ ଶ୍ରୀକ୍ଷେତ୍ର ନାଇଁ ଯାଇ, ଏଟା ଡାଇରେକ୍ଟ ଉମାଧୁମାକେ ଯାଉଛୁ, ଉମାଧୁମାନୁ ସମ୍ବଲପୁର ଦେଇକିନି ହୀରାକୁଦ, ହୀରାକୁଦନୁ ସମଲେଇ ମନ୍ଦିର, ସମଲେଇ ମନ୍ଦିରନୁ ଦର୍ଶନ କରିକି ଡାଇରେକ୍ଟ ଘରକେ। ତ ଚାଲ, ଇନୁ ଦେଖଉଛି ଆପଣଙ୍କୁ କେନ୍ତା କେନ୍ତା ଭିଉ ଇନର। ତ ହେଲା ଗୋଟେ ଗାଇସ୍, ପାଏନ୍ ଟିକେ ବର୍ଷୁଥିଲା ତ ଏଇଟା ଗୋଟେ ଜାଗାରେ ଅଟକି। ଚାଲ, ସାମନେ ଯିମା, ଚାଲ। ଉମାଧୁମା, ବିରାଟ ମନ୍ଦିର ଭାଇ। କେତେ ଦୂର? ଭିଡ଼, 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 ଭିଡ଼। ଉମାଧୁମା। ତ ବୋଲେ ଉମାଧୁମା ତ ଜାଣି, ଉମାଧୁମା ଲୋକେଶ କର୍ମା। ତ କାଣା ହଉଛି, କାଣା ସବୁ ଦେଖାମି, ଚାଲ। ଫୁଲ୍ ଭିଡ଼ିଓ। ହ୍ୟାଲୋ ଗାଇସ୍, ଆମେ ପଳେଇଲୁ ନୂଆ ମନ୍ଦିରକେ। ଏଇଟା ଓଡ଼ିଆ ବ୍ଲଗର ନୂଆ ବ୍ଲଗ। ଆମେ ପଳେଇଲୁ, ଦେଖ, ନୂଆ ବ୍ଲଗ ଏଇଟା। ଏଇଟା ବସବାର ବୁଝିବ। ଏନ୍ତା କି ପୁରା ଜାଗା ଅଛି, ତ ଫ୍ରି ଫ୍ରି ଲାଗୁଛି। ପୁଲିସ ଭାଇ, ପୁଲିସ। ନିରା ସେଟା। ସରି, ଗଲତି କରିଦେଇଛି। ଉମାଧୁମା ମନ୍ଦିର କି ଏନ୍ତା ଆସିବେ ମାନେ। ତ ବାବା କାଁ କରୁଛନ୍, କେତେ କେତେ ଆମେ ପହଲା ଆସିଲୁ ସେ ଜାଗା ନୁ। କେନ୍ତା ଇଆଡ଼େ ଉଲ୍ଟି ହେଇଛି। ସବୁ ଗୁଟେ। ତ ମନ୍ଦିର କେତେ ପ୍ରକାର ଅଛି, ଇଏ, ତ ଦେଖ। ଏ ମନ୍ଦିର କେ। ଆଗେ ସେ ଡଙ୍ଗା କେ ଯିମା। ଓ, ଜାଗା ଗଲେ। ଏ, ଏଇଟା କାଣା ଅଛି? ଓ, ଇନୁ ଡଙ୍ଗା ଅଛି। ଡଙ୍ଗା ମାନେ ବସିକି ଯିବେ। ଏନ୍ତା ପୁରା ବହୁତ ଟାଇପ୍‌ର ଗାଁ ମାନେ ଅଛନ୍। ତ ଏଇଟା କେନ୍ତା ପ୍ରକାର ଅଛି ଆଉ ଆସିଲା। ତ ସେ ଡଙ୍ଗା। ଏ ଗୁଟେ ମାର ଲାଗି ମାନେ ଯାଏ। ହଁ। ये चले। ତ ଏ ଦିନ ଦିଶୁଥିବା, ବାକି ଫୋନ୍ ନାଇଁ ଦିଶୁଥିବା, କ୍ୟାମେରା ନାଇଁ ଦିଶୁଥିବା। ଏ ଦେ, ଦେ, ଆଲେ, ଆଲେ, ଆଲେ। ଆଲେ, ଆଲେ, ଆଲେ। ତ ଇନକେ ଆଇଲେ ଝୁଡ଼ି। ତ ଇନୁ ସବୁ ତୁଇ ଯିବୁ ନା ଫିଟି ଭାଇ, ଦେ, ସେ ବଡ଼ ଝୁଡ଼ି ଆଲା। ପଲେଇଗଲା। ଏ ଦେ, ଇନୁ ସେ ମନ୍ଦିର ଦିଶୁଛେ ଦେଖ। କାଲି ଆଉ ଶିବ କେ ଯେନ୍ ଶୁଇଛନ୍ ଯେ, ତ ଦିଶୁଥିବା ନି କେଜାନି। ଦିଶୁଛେ ଏନ୍ତେ ହିଁ। ତ ଏନ୍ତା ଅଛେ ମୁଇଁ ଏଠି। ଗାଡ଼ି ବାଲା। ଯୋଉ ଏତେ ବସ୍ତା। ହାଁ? ଫୋନ୍ ପେ କରୁଛ? କେତେ? ଖାଇ କିନ୍ତୁ ପଡ଼ିଗଲା। ଏନ୍ତା କି ପୁରା। ତ ଇହାଁ ଇନକେ ଆବ ବୋଲେ ବହୁତ କ୍ୟୁଟ୍ କ୍ୟୁଟ୍ ଗାର୍ଲ ମାନେ ପାଇବ। ତ ଯେନ୍ କି, ଆଉ ଦାଦା ତ ଆସିବେ। କେ ଦାଦା ରେଷ୍ଟୁରାଣ୍ଟ। ଗଲା ରେ, ଗଲା। ବାଡ଼ି ତ କମ୍ ଗାଡ଼ି। କମ୍ ଗାଡ଼ି ତ ଅଛେ, ବାଡ଼ି ତ ହେ। ବାଡ଼ି ହେ, ପହଁରି ନା ପାରବେ। ହଁ ତ, କେତେ ପୁରୁଷ ଆଓ? କੌନ ଗାଡ଼ି ନେବାଟା? କੌନ 10? ଯା। ତ ଗାଇସ୍, ଇନୁ ଭିଡ଼ିଓ କେ ଏଣ୍ଡ କରୁଛେ, ତ ଫେର୍ ଭିଡ଼ିଓ ଆନି ଚାਓ।